ကြီးက ဒီကနေ့ ပထမကျမ်းဒေသနာ ငါးရက်တိုင်တိုင် ပူဇော်ပွဲ ကျင်းပမှာဖြစ်ပါတယ်။ အဲတော့ များမကြာမီကာလအတောအတွင်းမှာပဲ ဒီပထမကျမ်းမြတ်ဒေသနာတော်ပူဇော်ပွဲကို စတင်ကျင်းပတော့မှာဖြစ်တဲ့အတွက်ကြောင့်မို့လို့ ဘုန်းဘုန်းအခမ်းအနားကို အစီအစဉ်ကို ကြေညာပေးပါမယ်။ သာသနာတော်နှစ် 2564 ခုနှစ်၊ ကောဇာနှစ် 1382 ခုနှစ်၊ ရာဇလပြည့်ကျော် 14 ရက် ဗုဒ္ဓဟူးနေ့ ညနေခင်း မင်္ဂလာရှိတဲ့အချိန် ရခိုင်ပြည်နယ် မြောက်ဦးခရိုင် ကျောက်တော်မြို့နယ် မဟာမြတ်မုနိဘုရားကုန်းတော်အတွင်း စီရင်ကျင်းပပြုလုပ်အပ်သော နေ့ညအသံမစဲ ပဋ္ဌာန်းပူဇော်ပွဲအခမ်းအနားအစီအစဉ်ကို ဖတ်ကြားပေးပါမယ်။ အခမ်းအနားအစီအစဉ် 1 အရ အခမ်းအနားကို နမောတဿသံပြိုင်သုံးခေါက်ရွတ်ဆိုပြီးတော့ ဘုရားကတော်အခမ်းအနားကို ဖွင့်လှစ်ရန်ဖြစ်ပါတယ်။ အခမ်းအနားအစီအစဉ် 2 မှာတော့ ရောင်ခြည်တော်ဖွင့်ဂါထာဖြင့် ပြင်လှကျောင်းဆရာတော်မှ ဘုရားပင့်ရန်ဖြစ်ပါတယ်။ အခမ်းအနားအစီအစဉ် 3 အရ ဘုရားတပည့်တော်တို့ လူအင်ပရိသတ်အပေါင်းတို့က မြောက်ဦးဆရာတော်ဘုရားထံမှ ငါးပါးသီလခံယူဆောက်တည်ကြရန်ဖြစ်ပါတယ်။ အခမ်းအနားအစီအစဉ် 5 မှာတော့ ပဋ္ဌာန်းတရားနာကြားဖို့ရန် နတ်ဗြဟ္မာများကို ဖိတ်ကြားရန် ဘုရားတပည့်တော်တို့ မြောက်ဦးမြို့နယ် စေတီတောင်ကျောင်းသစ်ဆရာတော် ဘဒ္ဒနတ္တိခဝရမနေပြီးတော့ ပင့်လျှောက်ရန် ဖိတ်ခေါ်ရန်ဖြစ်ပါတယ်။ အခမ်းအနားအစီအစဉ် 6 မှာတော့ မြို့နယ်သံဃာနာယကဥက္ကဋ္ဌဆရာတော် မြို့နယ်သံဃာနာယကဥက္ကဋ္ဌ ကသစ်တော်ကျောင်းဆရာတော်ဘုရားထံမှ ငါးပါး ပဋ္ဌာန်းဩဝါဒကထာ ပဋ္ဌာန်းအကြောင်းသိကောင်းစရာ ဩဝါဒကထာများကို နာကြားရန်ဖြစ်ပါတယ်။ အခမ်းအနားအစီအစဉ် 7 မှာတော့ သံဃာတော်အရှင်သူမြတ်များနှင့်တကွ လူဧပရိသတ်အပေါင်းတို့က ပဋ္ဌာန်းပိစိယုတ်ဒေသပါဠိတော်ကို သံပြိုင်ရွတ်ဆိုပြီးတော့ အဆက်တည်းမှာပဲ အခမ်းအနားကို တပည့်တော်တို့ အလှည့်ကျ ပဋ္ဌာနဘာနက သံဃာတော်အရှင်သူမြတ်မှနေပြီးတော့ ရွတ်ဖတ်ပူဇော်ရန်ဖြစ်ပါတယ်။ သို့ဖြစ်ပါ၍ အခမ်းအနားအစီအစဉ် 1 အရ ကြွတော်မူကြကုန်သော ဆရာတော်ဘုရားကြီးများနှင့်တကွ လူဧပရိသတ်အပေါင်းတို့က နမောတဿသံပြိုင်သုံးကြိမ်ရွတ်ဆို ဘုရားကတော်အခမ်းအနားကို ဖွင့်လှစ်မှာဖြစ်တဲ့အတွက်ကြောင့်မို့လို့ နမောတဿသုံးကြိမ်ရွတ်ဆို ဘုရားကတော်အခမ်းအနားကို ဖွင့်လှစ်ကြပါစို့။ Namo tassa bhagavato arahato sammāsambuddhassa. Bhagavato arahato sammāsambuddhassa. Namo tassa bhagavato arahato sammāsambuddhassa. အခမ်းအနားအစီအစဉ် 1 အရ နမောတဿသံပြိုင်သုံးကြိမ်ရွတ်ဆို ဘုရားကတော်အခမ်းအနားကို ဖွင့်လှစ်လို့ပြီးတဲ့နောက်မှာ အခမ်းအနားအစီအစဉ် 2 အရ ပြင်လှကျောင်းသစ်ဆရာတော် ဥပညာသီရိ ဆရာတော်မှပဲ ရောင်ခြည်တော်ဘွဲ့ ဘုရားပင့်ဂါထာဖြင့် မြတ်စွာဘုရားကို ပင့်လျှောက်ရန်ဖြစ်ပါတယ်။ Nīlaṃ nīlaṃ nissaranti pītā pītā sarantiyo. Nīlaṃ nīlaṃ nissaranti pītā pītā sarantiyo. Lohitaṃ lohitaṃ sabba odadho tarantiyo. ပတ္တာနံ နန္ဒတု စ ပဋ္ဌာန်းကျမ်းကို သမ္မာသန္တာ သလုံးလုံး ပฏิလုံး အဆုံးအစံ အဖန်ဖန် အထပ်ထပ် သုံးသပ်ဆင်ခြင်တော်မူသော ဘုရားရှင်ကိုယ်တော်မြတ်ကြီး၏ နီလ စံတော်မူစိတ်တော် မြတ်ဝန်းတော်တကိုယ် စိမ်းညိုသော အရပ်ဌာနအမှ နီလ ကြာညို ခွာညို ရတနာညိုကဲ့သို့ စိတ်အစိုစို မြတ်သန်းလူဖြင့် ညိုမောင်းသော ရောင်ခြည်တော်ဓာတုသည် Nissaranti နေအထောင် လအထောင် ဗြဟ္မနအရောင် ရတနာနဝရအရောင်တို့ကို ထိန်ခုံငါလွှမ်းမိုး၍ ထိုပြုအကျွဲကျွဲ အံ့ဩဖွယ်လျင် ဆန်းတကျမ်း ဂုဏ်ပြုတော်မူကြလေကုန်၏။ ဤသာစသင်သည် ရွှေလောင်းအရေးတော်မှလည်း ဒီတမလေးက ရွှေစကားနှင့် ရွှေသားရွှေရည် ထေကြီးတေလေးပါးမှ ဝင်းကုန်သော ရန်တိယော ဝါရောက်ဝင်းလျက် ယုံကြည်သောဓာတ်တို့သည် နိစ္စရတိ နေအထောင် လအထောင် ဗြဟ္မဏအယောင် ရတနာနဝရအယောင်တို့ကို ထိန်ခေါင်ကာ လွှမ်းမိုး၍ ပျော်ပျော်ကြွယ်ကြွယ် အံ့ဩဖွယ်လျှင် ဆန်းတကျမ်း ဂုဏ်ပြုတော်မူကြလေကုန်၏။ သောဟိတာ အာရောချမ်းတော် နှုတ်ခမ်းတော်နှင့် ခြေဘဝတော် လက်ဘဝတော် စသော ကိုယ်တော်အစိတ်စိတ်မှာ သောဟိတာ စခေါင်ရာနှင်းဆီ ကမ္မလလိနှင့် ကြာနီအလား ပတ္တမြားအစဉ်ရှိကြကုန်သော အာဘာနီရောင်ဝင်းလျက် ရောင်ခြည်တော်ဓာတ်တို့သည် နိစ္စရတိ နေအထောင် လအထောင် ဗြဟ္မဏအယောင် ရတနာနဝရအယောင်တို့ကို ထိန်ခေါင်ကာ လွှမ်းမိုး၍ ပျော်ပျော်ကြွယ်ကြွယ် အံ့ဩဖွယ်လျှင် ဆန်းတကျမ်း ဂုဏ်ပြုတော်မူကြလေကုန်၏။ ဩဒန္တာ ဆွေတော်သောတော် မြတ်ဖြူတော်သော အုန်းနှလုံးဝရှိတော်ဓမ္မ ဩဒန္တရတိယော စပယ်ကျမ်း ရုပ်စွမ်းပန်းကုန်နှင့် ဝေတုဘောဆိုင် စိန်ပန်းခိုင် အတူဝလေးတော် ပွဲဖြူနှင့် ကြာဖြူပန်း အသွယ်ကဲသော ဖြူပွဲစင်ကြယ်သော ရောင်ခြည်တော်ဓာတ်တို့သည် နိစ္စရတိ နေအထောင် လအထောင် ဗြဟ္မဏအယောင် ရတနာနဝရအယောင်တို့ကို ထိန်ခေါင်ကာ လွှမ်းမိုး၍ ပျော်ပျော်ကြွယ်ကြွယ် အံ့ဩဖွယ်လျှင် ဆန်းတကျမ်း ဂုဏ်ပြုတော်မူကြလေကုန်၏။ ဓမ္မ သမ္မာ သမ္မစိတ်္ဍ ပပတန္တိ ပပတရာ ဧဝံ သဗ္ဗနာရတိယော ဓာတုမေ ဘဂဝါတိရေ။ ဓမ္မ ဓမ္မ အထက်စံပြတော်တချောင်းမှ အောက်ခြေဘဝတော်တကိုယ် ထိုထိုကိုယ်တော်အစိတ်စိတ်မှာ မိစိတ်္ဍသာ ခရမ်းသွေးအယောင် မယမ်းသွေးအယောင် တဝဲဝဲတပြောင်ပြောင် တပြေရောင်အစင်းကဲ့သို့ ထင်ဝင်းညိုမောင်သော ရောင်ခြည်တော်ဓာတ်တို့သည်၎င်း ပပတရာသာ နာမီအယောင် လျှပ်စစ်အယောင် ရတနာမျိုးစုံအယောင် ကြာမျိုးစုံအယောင် ထိန်ပြောင်းဝင်းလက် ကျယ်လျာပြားစင်ရောက်ထွက်တဲ့ကဲ့သို့ ရိုးရိုးရဲရဲ ပြိုပြိုပြဲသော ရောင်ခြည်တော်ဓာတ်တို့သည်၎င်း ပပတန္တိ နေအထောင် လအထောင် ဗြဟ္မဏအယောင် ရတနာနဝရအယောင်တို့ကို ထိန်ခေါင်ကာ လွှမ်းမိုး၍ ပျော်ပျော်ကြွယ်ကြွယ် အံ့ဩဖွယ်လျှင် ဆန်းတကျမ်း ဂုဏ်ပြုတော်မူကြလေကုန်၏။ ဧဝံ ဤကဲ့သို့ ရောင်ခြည်တော်ခြောက်သွယ် ဂုဏ်တော်အထူးကို ချီးကျူးဖွဲ့ဆိုခဲ့သည့်အတိုင်း သဗ္ဗနာရတိယော အညိုတပြား ဝါတလီ အနီတစု အဖြူတချောင်း အမှောင်တချက် ပြိုပြက်ဝါဝါ ခြောက်ပါးရောင်ဆိုင် အပြိုင်ပြိုင်ကို သို့ပိုင်ရရှိတော်မူပေတတ်သော ဘဂဝါ ဘုန်းတော်သရဖူ ဆောင်တော်မူရာ အောင်သူတကာတို့၏ ညွန့်ရော ထိုဆုံးလည်း ဖြစ်တော်မူပေတတ်သော အောင်တော်သုံးလောကညိုဖူး နိဗ္ဗာန်မူ ဖြစ်တော်မူသော ရှင်တော်မြတ်ဘုရားသည် မေပဋ္ဌာန်းပြီးစီး ဆက်သွယ်နည်းဖြင့် ဖွဲ့စည်းကလယုံနာဓာတ်ကို ဆွေမသမုတ်အကျွန်ုပ်တို့၏ တိရေသမိန်က၌ ပန်းမြိုက်သောညို စိမ်းစိုနွေနှောင်း ဥကောင်းတွင်ကို တောင်းထုတ်ကို၌ သာဓု ပဋ္ဌာန်းဉာဏ် သွားစံအစလျက် တဏှာကင်းဝတ်တော်မူလဲပါ သုံးလောကကယ်ရှောင် ရွှေဘုန်းခေါင် ကိုယ်တော်မြတ်ကြီးဘုရား ဘုရား။ ဌာနစီစဉ် နေ့ရရုပ်ရှင်တော်ဘုရား ကာတာဘုရား တော်ဘုရားရှင်ကို မိစ္ဆာလောပိတနာမှာ ဌာနအစီစဉ် 300 လူဧည့်ပရိသတ်အပေါင်းတို့က မြတ်ဦးဆရာတော် ဘဒ္ဒန္တဝါယမင်းသား မဟာကမ္မဋ္ဌာန စကမဟာကမ္မဋ္ဌာန စရိယ ဆရာတော်ဘုရား၏ ထံမှ ငါးပါးသီလ ခံယူဆောက်တည်ကြရန် ဖြစ်ပါတယ်။ သို့ဖြစ်ပါ၍ ဩဃာသ ကတော်ချိုဖြင့် ညင်ညာဖျားဖျား ကတော်ကြပါစို့ သူတော်ကောင်းအပေါင်းတို့။ Yo ca buddhassa dhammassa saṅghassa saraṇaṃ gato, cattāro ariyasaccāni sammappaññāya passati. Idaṃ kho saraṇaṃ khemaṃ, idaṃ saraṇamuttamaṃ, idaṃ saraṇamāgamma, sabbadukkhā vimuccare. Yo ca ပုဂ္ဂိုလ် ခြင်း ပုဂ္ဂိုလ်သည် ဗုဒ္ဓသာ လူနဲ့ ဥက္ကဋ္ဌ ပူဇော်ထိုက်သည့် သုံးလောကထွတ် သဗ္ဗညုတ မြတ်စွာဘုရားရှင် ဉာဏ်တော်မြတ်အား၎င်း၊ ဓမ္မေစ မေလေးတံ ဖိုလေးတံ နိဗ္ဗာန်ပရိယတ်တိ ဆယ်ပါးသော တရားတော်မြတ်ပေါင်းအား၎င်း၊ သံဃေစ မဂ္ဂတံ လေးယောက် ပရတံ လေးယောက် မင်းနဲ့ တယောက် ဖိုနဲ့ တယောက် ကျင့်သုံးဆောင်မူကြကုန်သော သံဃာတော် ရှင်ကောင်းရှင်မြတ်တို့ကို၎င်း၊ သရဏံ ဤသည် ကိုးကွယ်အားထားခြင်းတို့သည် ယန္တိ ရောက်ကြပါပေကုန်၏။ စတ္တာရိ လေးပါးကုန်သော အရိယသစ္စာနှင့် ဒုက္ခသမုဒယ မဂ္ဂ និရောဓသစ္စာတည်းသော သစ္စာလေးပါးမြတ်တရားတို့ကို သမ္မာပညာယ ကောင်းသောဉာဏ်ပညာဖြင့် ပဿတိ ရှုမြင်တတ်ပါပေ၏။ ဣဒံ ဃော သရဏာနိ ဣဒာနိ သရဏာနိ ဤသို့ရှုမြင်ကိုယ်စားခြင်းတို့သည် မင်္ဂလာ မင်္ဂလာနိ ကောင်းမြတ်သော မင်္ဂလာတို့ဖြစ်ပါပေ၏။ ခေမ ခေမာနိ ဘေးကင်းကြပါပေကုန်၏။ ဥတ္တမ ဥတ္တမနိ မြင့်မြတ်ကြပါပေကုန်၏။ ဣဒံ ဃော သရဏာနိ ဣဒာနိ သရဏာနိ ဤသို့ရှုမြင်ကိုယ်စားခြင်းတို့ကို အာဂမ္မ အစွဲထောက်ထားပြီး၍ သဗ္ဗဒုက္ခ ခပ်သိမ်းသော ဆင်းရဲဘုံဘုံတို့မှ ပမုဇ္ဇရေ ပမုဇ္ဇန္တိ ကိုယ်စီကိုယ်ငါ လွတ်မြောက်ကြရပါပေကုန်တော်၏။ မြတ်စွာဘုရားရှင် မိန့်ကြားအပ်သော တရားဒေသနာတော်လာသည်နှင့်အညီ ချစ်ကိုခြင်း မြတ်နိုးခြင်း ပူဇော်ခြင်း ရိုသေပြုခြင်း ငါထိုက်တော်မူသော ဘုရားတရားသံဃာ ရတနာမြတ်သုံးပါးပေါင်းတို့အား ရိုသေမြတ်နိုးလက်စုံမူ၍ ချစ်ကိုပူဇော်ဖူးမြော်မှန်လျော့ ကန်တော့ကြရကုန်သော ကာယကံကုသိုလ် ဝစီကံကုသိုလ် မနောကံကုသိုလ် စေတနာအပေါင်းတို့ကြောင့် ကိုယ်တွင်းကိုယ်ပ၊ အိမ်တွင်းအိမ်ပ၊ မြို့တွင်းမြို့ပ၊ ပြည်နယ်တွင်းပြည်နယ်ပ၊ နိုင်ငံတွင်းနိုင်ငံပ၊ နဌာနတို့၌ ကြောက်ဆဲကြောက်ဆံဖြစ်သော ဘေးဥပဒ် အန္တရာယ် ရန်စွဲမှန်သမျှတို့သည် ကိုယ်သို့မရောက် ဝေးကပျောက်ကြကုန်လျက် မိမိတို့အလိုရှိအပ် တောင်းတအပ် ကြံစည်အပ် မြတ်နိုးအပ်သော လောကီလောကုတ္တရာ ကောင်းကျိုးချမ်းသာတို့ကို ဘဝမရှား ခံစားနိုင်ကြသည် ဖြစ်ကြပါစေ။ Ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ deṭṭha me bhante. Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ deṭṭha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ deṭṭha me bhante. တပည့်တော်အား အရှင်သနာ ငါးပါးသီလ ပေးတော်မူပါဘုရား။ Yamahaṃ vadāmi taṃ vadetha. Namo tassa bhagavato arahato sammāsambuddhassa. ရှိခိုးကန်တော်ပါ၏ဘုရား။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. ဘုရားကိုလည်း စိတ်ဝှက်စွဲ မျက်စိကပ်မည်။ ဘုရားကိုလည်း စိတ်ဝှက်စွဲ မျက်စိကပ်မည်။ သံဃာကိုလည်း စိတ်ဝှက်စွဲ မျက်စိကပ်မည်။ Tisaraṇagamanaṃ paripuṇṇaṃ. Pāṇātipātā veramaṇī sikkhāpadaṃ samādiyāmi. သူ့အသက်လည်း မသတ်ဘဲ မဲခေါင်ပါမည်။ Adinnādānā veramaṇī sikkhāpadaṃ samādiyāmi. သူ့ဥစ္စာလည်း မခိုးဘဲ အမြဲရှောင်ပါမည်။ Kāmesu micchācārā veramaṇī sikkhāpadaṃ samādiyāmi. ကာမဂုဏ်လည်း မမှားဘဲ အမြဲရှောင်ပါမည်။ Musāvādā veramaṇī sikkhāpadaṃ samādiyāmi. လိမ်ညာ၍လည်း မပြောဘဲ အမြဲရှောင်ပါမည်။ Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. သေအရက်လည်း မသောက်ဘဲ အမြဲရှောင်ပါမည်။ Idaṃ me puññaṃ nibbānassa ဌာနအစဉ်စဉ် သုံးအရ မြောက်ဦးဆရာတော်ဘုရားကြီးထံမှ လူဧည့်ပရိသတ်အပေါင်းတို့က ငါးပါးသီလခံယူဆောက်တည်လို့ပြီးတဲ့နောက်မှာ ဌာနအစီအစဉ်လေးအရ မြောက်ဦးမြို့နယ် စေတီဆောင်ကျောင်းသစ်ဆရာတော် ဘဒ္ဒန္တသိက္ခာဝရမှ ပဌာန်းတရားနာကြားဖို့ရန်အတွက် နတ်ဗြဟ္မာများကို ဖိတ်ကြားရန်ဖြစ်ပါတယ်ဗျာ။ ဆရာတော်ဘုရား ပဌာန်းတရားနာကြားဖို့ရန် နတ်ဗြဟ္မာများအား ဖိတ်ကြားပေးပါရန် တပည့်တော် ရိုသေစွာ ပန်ကြားလျှောက်ထားအပ်ပါတယ်ဗျာ။ ပဌာန်းတရားနာကြားရန်အတွက် နတ်ဗြဟ္မာများအား ဖိတ်ကြားရန် ဖြစ်ပါရဲ့ဗျာ။ Dullabho narodāne vimāyo so samubbhavī. Abhidhammābhiribhāti sādhu sumano nivesati. ဘုန်းစကဝါလအနန္တတော် ဒီနေ့ကိန်းအော်အိုနတ်ဗြဟ္မာအပေါင်းတို့ ဒါနံ ဒါနံ ပဌာန်းဒေသနာ ရွတ်ဖတ်ရန် အချိန်ရောက်လာခါ ဤအခါ၌ Dullabho naro buddho ဘုရားတော် dullabho နောင် ကုန်သောကာလ သာသနာအချိန်ကို ကြင်နာတွင်မှ ရခေရရေ အလန္တရာ ရခေလသောသော Vimāyo ခက်ခဲသောဘု နတ်နေသို့နောင် ထုံးသောမန်းသို့ ချောင်မောင်သို့မှ သီသောအရာလွန်သော သိမ်မ့ပကတိသဖို့ သက်ရှင်နှိုး၍ အံ့ဩဖွယ်လည်း ကောင်းပေတတ်သော အဘိဓမ္မာဗေရိ သဘာဝကျုံးကြောင့် အလုံးစုံကို ဖုံဖုံခွေသော ပိုင်ပြတ်ကြောင့် ဖရောဇိနော ဟောမိန်ဖို့သည် ဒေသနာတော်ဥက္ကဋ္ဌ အဘိဓမ္မာတရားတော်မြတ်ကို ဟောအဲရှင်သာ အချိန်ခါနောက်လိုက်သော ဒုတိယအဘိဓမ္မာတရားစီရီသည် ဝိမောဘာဝီ ပြိထွန်းပေါ်ပေါက်တော်မူခဲ့ပေပြီ။ သာဓုသမဏနုရဇာနိ သူတော်ဆောင်စိတ်နှလုံးကို ယူကျုံနိုင်က တိုက်ရိုက်ပြည့်စုံနိုင်လျက်ရှိသော Abhidhammābherī abhidhammatarosirīti. ပါဠိ လူ ပျဲၢ် လောက လူ ဌာန ၌ ဓမ္မ နှာခေါင်း တြီ ဆောင် ဖြင့် ပြုံး ပြုံး ဝင်း ဝင်း ထွန်း လင်း တောက်ပ ၍ နေပါပြီတကော။ Saddhammakārā devānaṃ nibbindanattha gārava, modamānā abhigacchantu suṇantu dhammamuttamaṃ. Saddhammakārā devānaṃ သူတော် ဆောင် မျှော် ကျောင်း တန် ဖော်သည့် တြီ နှာခေါင်း မြိုက် လတ် ဆောင် ကို ကျောင်း ဆောင် နှိပ် စပ် ကြို ကြွ ကပ် သည့် ဒေဝ ဒေဝ နတ် ဗြဟ္မာ တို့ အား Sagārava သူတော် ရွှင် ရွှင် သန်းသန်း လွင် လွင် ပေါင်း သန်း လေး ဖြင့် မ မေ့ အသို့ မိတ် ဆက် ဟူ ၍ ကြည်ဖြူ စိတ် ရင်း ရိုသေ ဖြင့် ရှိကြ ကုန်လယံ။ Nibbāne မှာ ပို့ စိတ် မြိုက် ခေ ဓမ္မ ဘွဲ့ ကို လက် တွဲ ဆောင် ဖြင့် တို့ နှလုံး ဖြင့် သုံး ဆောင် လိုက်ပါ စိတ် ဆိုးစွာ ဖြင့် မ တော် စကား ဂါထာ ပါ လျက် ဖိတ် ကြား နိဗ္ဗာန် ရ ပါ ကုန် ၏ Modamānā ဓမ္မ မိတ်ဆွေ တို့ တထွေ ကို ဖိတ် ပယ် ကုန် ၏ ကွင်း စည် ထိ သို့ ပီတိ ရွှင် ဆိုး နှစ် လွတ် ဝမ်းမြောက် ကြ ကုန် သည် ထွေ ထွေ။ Āgacchantu dhammasiri သုတ် ထိတ် ဟိ အောင် ရိတ် တည် နေ ကြ ဣဒေသသို့ တေသာ ဓာတ်ဖြိုး လတ် တန် ဖြိုး ဖြင့် ဓာတ်ဖြိုး ဝါ လတ် သုံး ဆက် ကြ ပါ ဆိုး လွှာ ခဏ လာ ရောက် တော် မူ ကြ ပါ ကုန် လော။ Tathāgata အဓိကဓိဋ္ဌာန် လွမ်း မြောင်း နဖဲထ သော ဓမ္မံ ဂം္ဘီရ ဂမ္ဘီရ အဘိဓမ္မာပဋ္ဌာန် ဒေသနာ ကို Suṇantu သမ္ပစိတ် သတိ ကိုယ် စည်း ရှိ ၍ သမာဓိ ဂုဏ် ဆွေး မြေ့ ထွန်း လျက် အာရုံ ဓမ္မ စိတ် မှန် သော ဘေး ထောင် လွတ် စေ တော် မူ ကြ ပါ စေ ကုန် သတည်း။ အခမ်းအနား အစီအစဉ် လေး အရ ပဋ္ဌာန်း တရား နာကြား ဖို့ ရန် နတ် ဗြဟ္မာ အား စေတီတောင် ကျောင်း သစ် ဆရာတော် ဘဒ္ဒန္တ သိက္ခာဝရ မှ ဖိတ် ပန်စကား ပြုလုပ် ပြီးတဲ့ နောက် မှာ အခမ်းအနား အစီအစဉ် ငါး အရ ကျောက်တော် မြို့နယ် သံဃ နာယက ဥက္ကဋ္ဌ ဆရာတော် ဘဒ္ဒန္တ သောဘဏ မဟာ သဒ္ဓမ္မ ဇောတိက ဒသ ဆရာတော် ဘုရား ကြီး ထံ မှ ပဋ္ဌာန်း အကြောင်း သိကောင်း စရာ ဩဝါဒ ကထာ များ ကို နာကြား ရန် ဖြစ် ပါတယ်။ သို့ ဖြစ်ပါ ၍ မြို့နယ် သံဃ နာယက ဥက္ကဋ္ဌ ဆရာတော် ဘုရား ဒကာ ဒကာမ အပေါင်း သူတော် ကောင်း တို့ အား ပဋ္ဌာန်း အကြောင်း သိကောင်း စရာ ဩဝါဒ ကထာ ဒေသနာ တော် ကို မိန့်ကြား ပေး ပါ ရန် ဘုရား တပည့် တော် ပြည်စုံ ဦးခိုင် ရိုသေ စွာ ပန် ကြား လျှောက် ထား အပ်ပါ သည်။ ဆရာတော် အရှင် သူ မြတ် ဘုရား။ ကျောက်တော် မြို့ ကျောက်တော် မြို့ နေ သံ ပေါင်း အားလုံး 26 လုံး တောင် က နှစ်ဖက် 66 လုံး ဧထိုင် ကြီး ကို ပြန် လည် မွေး မြူ ထူထောင် ရန် သော ကိုယ်တော် ငါး မြို့ ရတနာ မြေအောင် ဆရာတော် ဘုရား ကြီး က ဦးဆောင် ပြီး ယနေ့ စ ပြီး ပထု နေ့ ဆုံး ဖြတ် ထား ပါတယ်။ ရောက်တော့ နဲ့ မလုပ် မီ အန္တရာယ် ကောင်း ဆောင် ဖို့ တော့ ပဋ္ဌာန်း တရား ရက်ဖက် သရေ ပြု အချိန် ခါ မှာ ယနေ့ ယခု ပဋ္ဌာန်း အကြောင်း သိကောင်း စရာ များ ကို ပြော ပြ ပါ မယ်။ ပဋ္ဌာန်း ဆို တော့ အမျိုး မျိုး သော အကြောင်း ကြောင့် ပဋ္ဌာန်း လို့ ခေါ် ပါတယ်။ ကုသိုလ် သား တွေ 24 ပစ္စည်း တို့ ဖြင့် ဝေဖန် ဟော ကြား ရာ ကျမ်း ဖြစ် လို့ ပဋ္ဌာန်း ကျမ်း လို့ ခေါ် ပါတယ်။ သဗ္ဗညု တဉာဏ် တော် ၏ လွတ် လပ် စွာ ကြား သာ ရာ ဖြစ် လို့ ပဋ္ဌာန်း ကျမ်း လို့ ခေါ် ပါတယ်။ ပိဏ္ဍာလ ငါး ၏ အာနန္ဒာ ငါး ကြီး တို့ သည် မိုင်း ငယ် ချောင်း ငယ် တိ မှာ ကူး ဖြတ် သွား လာ ပျော် ပါး ဖို့ မျှ သမုဒ္ဒရာ ပေါင်း သင်း မှ သာ ကူး ဖြတ် သွား လာ ပျော် ပါး ပြီး သကဲ့ သို့ မြတ်စွာ ဘုရား ကြောင့် ကိုယ်တော် မြတ် ကြီး သည် လည်း ဧ ပဋ္ဌာန်း ကျမ်း ကို ရက်ဖက် ခါ မှ သဗ္ဗညုတ ဉာဏ် တော် လွတ် လပ် စွာ ဖြစ် ပါတယ်။ ယဝ်ႉၽိ ဘုရားကျောင်းတော် ၌မဟာသင်္ဂရ တရားသုံးခု၌ ဘုရားဘက်သို့ ရောက်ရှိပြီး ခြောက်ဝါရ ခုနစ်ဝါရ ယဝ်ႉပႆသုက ရသတ္တ 21 22 ရ ဝေဒနာဂရ သတ္တဟ စတုတ္ထ စံအိမ်မှ စံနေတော်မူတဲ့ အချိန်ခါမှာ ပဋ္ဌာန်းကျမ်း ဘုရားကျောင်းတော်၌ ဆောင်ခံသုံးသပ်တော်မူခဲ့ပါတယ်။ ဒီပဋ္ဌာန်းကျမ်းကို ဇာမှာရွတ်ဖတ်သလဲ သာသနာတော်တွင် ဗန္ဓုကမ္ဗလာ ငါးကျောက်စာထောက်မှာ ဟောကြားပါတယ်။ ယဝ်ႉပႆသုက ဇာပုဂ္ဂိုလ်တိကို ဟောကြားပါတယ်။ နိဗ္ဗာန်မှာ အပေါင်းတိကို ဟောကြားပါတယ်။ ဇာပုဂ္ဂိုလ်ကို အကြောင်းပြုလို့ ဒီပဋ္ဌာန်းကျမ်း ဟောကြားပါသလဲလို့ဆို မေးတော်ဖတ်ခဲ့ဖူးသော သံတုပ္ပိသနတ်သားကို နှုတ်ဖို့ဆက်အနေနဲ့ ဟောကြားတော်မူပါတယ်။ အဲဒီယဝ်ႉပႆ ပဋ္ဌာန်းကျမ်းကို နာကြားခဲ့တဲ့ တပည့်ဒကာဒကာမပေါင်းတို့သည် အကျိုးတရားက ဇာလဲဆိုက လောင်းတော်သားဖတ်ခဲ့ဖူး၍ ရဟန္တာ 500 တို့သည် ရဟန်း 500 တို့သည် မိမိတို့ ရုပ်နာမ်ဓမ္မသင်္ခါရ အစဉ်ကို ဆောင်ခံပါနိုင်သောအားဖြင့် နာမရူပပရိစ္ဆေဒဉာဏ်ကိုလည်း ရရှိပါ၏။ မဂ်ဖို့နိဗ္ဗာန်ကို ရဖို့တော်လည်း လမ်းကြောင်းဖြစ်ပါ၏။ ယမိဂေ ပဋ္ဌာန်းတရားကို နာကြားသောအားဖြင့် ဘေးဥပဒ်အန္တရာယ် အသွေးသွေးတို့မှလည်း ကင်းဝေးပါ၏။ ယသရေ မင်္ဂလာအပေါင်းတို့နှင့်လည်း ပြည့်စုံပါ၏။ အဲယံတောင်နှင့် ပဋ္ဌာန်းတရားကို ရိုရိုသေသေ လေးလေးစားစား နာကြားကြပါလို့ ပြောကြားရင်း နိဂုံးချုပ်ပါ၏။ သာဓု သာဓု သာဓု။ ဌာနအစီအစဉ် 5 အရ မြို့နယ်သံဃာနာယကဥက္ကဋ္ဌ ဆရာတော် ဘဒ္ဒန္တ သောမန မဟာသတ္တမ ဇောတိက သရ ဆရာတော်ဘုရားကြီးထံမှ ပဋ္ဌာန်းအကြောင်း သိကောင်းစရာ ဩဝါဒကထာများ နာကြားလို့ပြီးတဲ့နောက်မှာ ဌာနအစီအစဉ် 6 အရ ကြွတော်မူလာကြကုန်သော ဆရာတော် သံဃာတော် အရှင်သူမြတ်များမှနေပြီးတော့ တို့ဧပရိသတ် ဒကာဒကာမအပေါင်း သူတော်ကောင်းတို့အား အန္တရာယ်ခပ်သိမ်း ကင်းစင်ငြိမ်းပြီးတော့ ကောင်းကျိုးချမ်းသာ ယသရေမင်္ဂလာ အဖျားဖျားတို့ကို တိုးပွားစေတတ်သော လူများချစ်ခင် နတ်များချစ်ခင်စေတတ်သော မေတ္တာသုတ် ပရိတ္တရားတော် ဘုရားကို တရားကို သံဃာကို ဂုဏ်တော်ဘောဓနာသုတ် ပရိတ္တရားတော်များနဲ့ ရဟန်းလူနိမိတ်တံ သုံးပါးသာ အစရှိသော ပရိတ္တရားဒေသနာတော်များကို ဟောပေါ်ညွှန်ပြ ချီးမြှောက်ပေးသနာတော်မူကြပါရန် ဒကာဒကာမများကိုယ်စား တပည့်တော် ရိုသေစွာ ပန်ကြားလျှောက်ထားအပ်ပါသည် ဆရာတော် သံဃာတော် အရှင်သူမြတ်တို့ဘုရား။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yathānubhāvato yakkhā devā dassenti bhīsanaṃ, yamhi devānaṃ nehi vā matandito, dukkhānussati toro sabbapāṇehi namassati. Evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ padaṃ abhisamecca, sakko susuccaṃ suputto ca suvaco cassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesvāpī ananugiddho. Na ca khuddamācareyya yena viya piyupavateyya. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye vā adiṭṭhā ye vā ye vā vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kiñci, byārosanā paṭighasaññā nāññamaññassa dukkhamāpeyya. vijaye. Mātā yathā niyaṃ puttaṃ pālayi tathā manubrūhaye. Evampi sabbabhūtesu mātā samabhāveyya paṭipannānaṃ. Niṭṭhitaṃ sabbalokassāti mātā samabhāveyya paṭipannānaṃ. Uddhamadho tiṭṭhantā pañcabhūtānaṃ cittaṃ carati anupagamma sīva tassa vigatamiddho. Etaṃ satiṃ adhiṭṭheyya, pañcabhūtānaṃ āhu. Etena sammāsamaddhāya vācāya ca sampanno. Kāmesu vineyya āyasmato. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Evaṃ buddhānaṃ ratanaṃ saṅghañca bhikkhavo, mayaṃ vassāmi dasapaṭipanno vanappagumcari. Yandunnimittaṃ avakkhittañca, yo cāmanāpo sakuṇassa saddo, pāpako dussupinaṃ akantaṃ, buddhānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpako dussupinaṃ akantaṃ, dhammānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpako dussupinaṃ akantaṃ, saṅghānubhāvena vināsamentu. ဒီနေ့ ဘုန်းကြီးတို့ ပဋ္ဌာနပူဇနီး ပဋ္ဌာနဘဏ္ဍကပေါ့။ ဒီပဋ္ဌာန်းတရားတော်များကို ဘုန်းတော်အနန္တ၊ ကံတော်အနန္တ၊ ဉာဏ်တော်အနန္တ၊ တန်ခိုးတော်အနန္တနဲ့ ပြည့်စုံတော်မူသော ဘုရားရှင်ရဲ့ ကိုယ်ပွားတော် ကိုယ်စားတော် မဟာမုနိမြတ်စွာဘုရားရှင်ရဲ့ ဤရင်ပြင် ဤနေရာကစပြီးတော့ ကျွန်တော်ရခိုင်ပြည်နယ်တစ်ခုလုံး ငြိမ်းချမ်းစေဖို့၊ မြန်မာနိုင်ငံတစ်ခုလုံး ငြိမ်းချမ်းစေဖို့၊ ကမ္ဘာတစ်ခုလုံး ငြိမ်းချမ်းစေဖို့၊ တစ်ဦးနဲ့တစ်ဦး တစ်ယောက်နဲ့တစ်ယောက် ဒေါသခပ်သိမ်း ကင်းငြိမ်းကြပါစေ။ လွန်ကဲတဲ့လောဘတွေ၊ လွန်ကဲတဲ့ဒေါသတွေ၊ လွန်ကဲတဲ့မောဟတွေ ငြိမ်းအေးပြီးတော့ တစ်ယောက်နဲ့တစ်ယောက် သူနဲ့သူ ချစ်ခင်ကြင်နာနာနဲ့ လောကအကျိုးကို ဝိုင်းဝန်းပြီး ဆောင်ရွက်နိုင်ကြပါစေ။ သာသနာအကျိုး ဝိုင်းဝန်းပြီး ဆောင်ရွက်နိုင်ကြပါစေ။ လောကအကျိုး သာသနာအကျိုးကို ဆောင်ရွက်နိုင်ကြစေရန် ရည်စိတ်တန်လို့ ဗုဒ္ဓရှင်တော်မြတ်ဘုရား သုံးသပ်ဆင်ခြင် ဟောရွတ်တော်မူခဲ့တဲ့ အနန္တတရား သမန္တဘာသာကြီးကဖြစ်သော ကျမ်းမြတ်ဒေသနာတော်မြတ်ကို သံဃာတော်ရှင်မြတ်တွေက ဘုရားရှင်ရဲ့ကိုယ်စား ရွတ်ဖတ်သက်သေပူဇော်ကြမှာဖြစ်ပါတယ်။ ဒါကြောင့်မို့လို့ မြတ်စွာဘုရားရဲ့တန်ခိုးတော်တို့ကြောင့် ဘုရားရဲ့ တရားရဲ့ သံဃာရဲ့ ရတနာမြတ်သုံးပါးသော တန်ခိုးရှင်နဲ့ပြည့်သော အာနုဘော်တော်တို့ကြောင့် အားလုံးအားလုံးသော မြန်မာနိုင်ငံတို့မှာရှိကြကုန်သော ဒကာဒယကာမများတို့သည် ဘေးရန်ခပ်သိမ်းကင်းငြိမ်းကြပါစေ။ ရောဂါခပ်သိမ်းကင်းငြိမ်းကြပါစေ။ ကြောက်ကြခပ်သိမ်းကင်းငြိမ်းကြပါစေ။ နှလုံးစိတ်ဝမ်းအေးချမ်းကြပါစေ။ ရခိုင်ပြည်သူပြည်သား မြန်မာနိုင်ငံ မြန်မာသား ကမ္ဘာသူကမ္ဘာသားတို့သည် ဘေးခပ်သိမ်း ရန်ခပ်သိမ်း အန္တရာယ်ခပ်သိမ်း စိုးရိမ်ခပ်သိမ်း ကြောက်ကြခပ်သိမ်း ဆင်းရဲခပ်သိမ်း မိမိတို့ရှိရသော လောကီလောကုတ္တရာ ကောင်းကျိုးချမ်းသာတို့ တိုးပွားတော့ ကောင်းကျိုးအနန္တ ဖြစ်ထွန်းနိုင်ကြစေရန် ရည်စိတ်တန်ပြီးတော့ သံဃာတော်ရှင်မြတ်များက ပဋ္ဌာန်းဒေသနာတော်မြတ်ကို စပြီးတော့ ရွတ်ဖတ်သက်သေကြမှာမို့လို့ သံဃာတော်ရှင်မြတ်တို့ဘုရား ပစ္စုပဋ္ဌာန်ဒေသနာတော်မြတ်ကို စတင်ပြီး ရွတ်ဖတ်သက်သေပူဇော်ကြပါကုန်စို့ဘုရား။ Dhetupaccayo, ārammaṇapaccayo, adhipatipaccayo, anantarapaccayo, samanantarapaccayo, sahajātapaccayo, iññāṇiyapaccayo, niccayapaccayo, upanissayapaccayo, purejātapaccayo, pacchājātapaccayo, āsevanapaccayo, kammapaccayo, vipākapaccayo, āhārapaccayo, indriyapaccayo, jhānapaccayo, maggapaccayo, sampayuttapaccayo, vippayuttapaccayo, atthipaccayo, natthipaccayo, vigatapaccayo, avigatapaccayo hoti. Hetupaccayo hoti. Hetuhetusampayuttakānaṃ dhammānaṃ taṃsamuṭṭhānānañca rūpānaṃ hetupaccayena paccayo. Ārammaṇapaccayo hoti. Rūpāyatana cakkhuviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Saddāyatanaṃ sotaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Gandhāyatanaṃ ghānaviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Rasāyatanaṃ jivhāviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Phoṭṭhabbāyatanaṃ kāya gandhāyatanaṃ rasāyatanaṃ phoṭṭhabbāyatanaṃ manodhātuyā taṃsampayuttakānañca dhammānaṃ ārammaṇapaccayena paccayo. Sabbe dhammā manoviññāṇadhātuyā taṃsampayuttakānañca dhammānaṃ ārammaṇapaccayena paccayo. Yaṃ yaṃ dhammaṃ ārabbha ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ ārammaṇapaccayena paccayo. Adhipatipaccayo hoti. Chandādhipati chandasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Viriyādhipati viriyasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Cittādhipati cittasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Vīmaṃsādhipati vīmaṃsasampayuttakānaṃ dhammānaṃ taṃsamuṭṭhānānañca rūpānaṃ adhipatipaccayena paccayo. Yaṃ yaṃ dhammaṃ ārabbha ye dhammā cittacetasikā dhammā, te te dhammā tesaṃ tesaṃ dhammānaṃ adhipatipaccayena paccayo. Yaṃ yaṃ dhammaṃ garuṃ gantvā ye dhammā uppajjanti cittacetasikā dhammā, te te dhammā tesaṃ tesaṃ dhammānaṃ adhipatipaccayena paccayo. Anantarapaccayo hoti. Cakkhuviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Sotaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Jivhāviññāṇadhātu ghānaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Jivhāviññāṇadhātuyā jivhāviññāṇadhātu ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātu taṃsampayuttakā ca dhammā manoviññāṇadhātuyā taṃsampayuttakānañca dhammānaṃ anantarapaccayena paccayo. Kāyaviññāṇadhātu taṃsampayuttakā ca dhammā manodhātuyā taṃsampayuttakānañca dhammānaṃ anantarapaccayena paccayo. Manodhātuyā taṃsampayuttakānañca dhammānaṃ anantarapaccayena. Purimā purimā akusalā dhammā pacchimānaṃ pacchimānaṃ akusalānaṃ dhammānaṃ anantarapaccayena paccayo. Purimā purimā akusalā dhammā pacchimānaṃ pacchimānaṃ kusalānaṃ dhammānaṃ anantarapaccayena paccayo. Purimā purimā kusalā dhammā phasīmānā phasīmānā anantaraphassenā phaseyyo. Purimā purimā akusalā dhammā phasīmānā phasīmānā akusalānaṃ dhammānaṃ anantaraphassena phaseyyo. Purimā purimā akusalā dhammā phasīmānā phasīmānā abyākatānaṃ dhammānaṃ anantaraphassena phaseyyo. Purimā purimā abyākatā dhammā phasīmānā phasīmānā abyākatānaṃ dhammānaṃ anantaraphassena phaseyyo. Purimā purimā abyākatā dhammā phasīmānā phasīmānā abyākatānaṃ dhammānaṃ phasīmānā phasīmānā kusalānaṃ dhammānaṃ anantaraphassena phaseyyo. Purimā purimā abyākatā dhammā phasīmānā phasīmānā akusalānaṃ dhammānaṃ anantaraphassena phaseyyo. Yesaṃ yesaṃ dhammānaṃ anantaraṃ ye dhammā uppajjanti, cittacetasikā dhammā, ete dhammā tesaṃ tesaṃ dhammānaṃ anantaraphassena phaseyyo. Dhammā manodhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Manodhātu saṅkhātamuppādakā ca dhammā manoviññāṇadhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Ghānaviññāṇadhātu saṅkhātamuppādakā ca dhammā manodhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Manodhātu saṅkhātamuppādakā Jivhāviññāṇadhātu saṅkhātamuppādakā ca dhammā manodhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Manodhātu saṅkhātamuppādakā ca dhammā manoviññāṇadhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Kāyaviññāṇadhātu saṅkhātamuppādakā ca dhammā manodhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Manodhātu saṅkhātamuppādakā ca dhammā manoviññāṇadhātuyā saṅkhātamuppādakanissānaṃ dhammānaṃ kammanantaraphassena phaseyyo. Purimā purimā kusalā dhammā phasīmānā phasīmānā kusalānaṃ dhammānaṃ kammanantaraphassena phaseyyo. Purimā purimā kusalā dhammā phasīmānā